ተቅብለትና ከም መታብዖ ለጸናሕኩም ዐዋቲ ለትብል ሕላየት ፈናን መሐመድ ዑስማን። እሊ ሕላየት እብ ኮፎ ከምሰል ተሐልየት ዓመተን ኸልፍየታ ሕላየት ሚ ከምሰል መስል ዐለት፣ ምስል ፈናን መሐመድ ዑስማን ባህለቱ፣ መቃበለት፣ ሐጫር መቃበለት ዋድያም ህሌና። ከአዜማ ለመቃበለት ዲባቱ እግል ዐዲኩም። ክቡራት ተኸታተልትና፣ ከምዚ ፋጥማ ክትብሎ ዝጸንሐት፣ ድምጻዊ መሓመድ ዑስማን ብቋንቋ ትግረ ዓዋተ ደርፉ ንድሕሪት ተመሊሱ ብዛዕባኣ ዘለዎ ተዘክሮታት ብሓፈሻ ነቲ እዋን እቲ፣ ዝያዳ ድማ ነቲ ትሕዝቶ ግጥምን፣ ክሳብ ሕጂ ዘለዋ ዛንታን ታሪኽን ክድህስሰልና እዩ፣ ከዕልለና እዩ። እንታይ ዝመስል ዕላል እዩ ሓቢሩና ወይ ድማ ገሊጹልና ዘሎ? ናብቲ ዝተኻየደ ቃለ መሕተት ክንሰግር ኢና። በብዘለኹም ወገን ምሳና ክትሓብሩ ሕጂ እውን ብኽብሪ ኢና ንዕድም። ደጊምና ደጋጊምና ድማ ንመላእ ህዝቢ ኤርትራ እንቋዕ ናብዚ ክቡር ዕለት ብሰላም ብጥዕና ኣብጽሓና ክንብል ንፈቱ። ሓምድ እድሪስ ዓዋተ ኣስሒናታ ለሞራ። ሓምድ እድሪስ ዓዋተ ኣስሒናታ። ኣወል እሊ በክት ለሀብኩኒ ዲብ ሙናሰበት ዐባይ ወዐዚመት ሰብተምበር እግል እትሃጌ እግል ተለፍዝዮን ኤሪትርያ እግል ሐምድ እፈቴ። ፍዕለን ክማ እተ ሱኣልኪ ለቤልክዮ እት ወክድ ሰውረት እግል ፈራሰት ብስፈ ዓማ ቱ ልትሐለ ዐለ እንዴ ኢኮን፣ እግል ፈርድ ልትሐለ ይዐላኒ። እለ ሕሌት ዐዋቴ ሰነት نهاية 84، 85 بدايتها، كفكرة ምን ሕላየት ሸዕብየት እግል ዐዋቴ ለትሐሌት ኸድረ ደም ክሳረ ትብል። ንሕነ ብሲፈ ዓመ ኸድራ እተ ወክድ ለህይ እበ ተፍሲር ናየ ሙጅተማዕና እግል እርትርያ መዕነቱ። ፈዲብ እለ ዐዋቴ ልትሐሌ ወኸድራ ወእሊ ልትሐሌ ዐላ። 80፣ አና ወካሕሳይ ገብረሂወት ሰነት 84 ዲብ ሳዋ አና ወካሕሳይ ገብረሂወት ዲብለ ሕሌት ክመ በዲር ለቤልኮ ዲባ ለይወዴና ወለሸዕር ካሕሳይ ከትበዮ መዕነቱ። እምበር አዝማቸ ለኸድረ ከም ክሳራ፣ ደም ክሳረ ትብል ናይ ሸዐብ ለዐለት በዲርታ ዲበ በኔናሁ ለሽቁል መዕነቱ። አነ ለሕን ሸቄኮ ወካሕሳይ ለሸዕር። ሐሬ እለ ሕሌት እለ ዝያደ ሚ ሒለት ሀበታ በይነ እንዴ ህሌት፣ ሰለሙን ጸሃየ እብ ትግርኛ ሽዕር ወዳ። ከቀደመ ሕላየት ሕጂ እንተ ዝርኢ ዐዋቴ እንታይ ምበለ ትብል ሽዕር ህሌት። አዜ ለሕሌት እላ ፍዕለን እግል ፈርድ ልትሐሌ ዐላኒ ናይ ጀመዕ ዐለ እግል ፈራሰት፣ ላኪን ዐዋቴ አካኑ ዐባይ ሰበት ታ ወዐባይ ሰበት ዐለት። ወኩልናኩም ክታብ ዐዋቴ ለቀርአናሁ ታሪኩ ለኢዐሬነ እቡ ለሐረብ ታሪክ አመርናሁ። ንሕነ ድግም ናይ ዐዋቴ ብዞሕ እንሰምዕ ሰበት ዐልነ፣ ሱዳን እንገይስ ምስል ሰብ ዐበይ ንትገሴ፣ ፈለሕሌት እብላ ትሸቄ መዕነቱ። ለሕሌት እላ ሱዳን ወክድ ጌስና፣ ያኒ ሒለት ሀበተና። ዲባ ዳክላ በርናምጅና ዛቱ። ለአኑ ዐዋቴ፣ ያኒ ኩሉ ሸዕብ ኤሪትርያ ዐዋቴ ለኢለአምር ሰበት ይላ። ወምስላ ሽዕር ለገብአ እግላ ናይ ትግርኛ፣ ያኒ ሚዛን ዐለ እግላ ካልስ። ፈእግል ፈርድ ኢሐሌናኒ፣ ላኪን ምን ልትሐሌማ ዋጅብ ዐላ። ያኒ ስሜት ኦሮ ፋርስ ወክድ ሰሜ፣ እግል ብዙሓም ፉራስ ወክል ክም ህላ፣ ለአኑ በይኑ ለአወቀ ሰበት አለቡ፣ ለፈራሰት ናይ ብዙሓም ተ። ዐዋቴ ህኒ፣ ያኒ መበግሳይ ናይ ንዳልነ ምስል ብዙሓም ቶም፣ ላኪን ህቱ በዐል አወል ጠልገት ሰበት ገብአ፣ ዐዋቴ ኩሉ መረት እት ሰብተምበር ሌጠ እንዴ ኢገብእ ዲብ አይ ወክድ እግል ንዘከር ብና ማለት። ዐዋቴ እንደ እምብል አዳል እምብል፣ አዳል እንደ እምብል ሰውረት እምብል፣ ሰውረት እንደ እምብል ሸሂድ እምብል፣ ሸሂድ እንደ እምብል ሕርየት እምብል፣ ከሉ ኩሉ ዲብ ሕድ እንደ አሰርናሁ ሰበት እንገይስ፣ ለሀደፍ እሊቱ ለዐላ እግለ ሕሌት። ሓምድ እድሪስ ዐዋቴ አስሕናተ ለሞራ፣ ሓምድ እድሪስ ዐዋቴ አስሕናተ ለሞራ፣ ሸባብ ጋባት በልዓቶ ይፈግረነላ። في البداية ዲባ ሙጅተማዕ ብዛት ያኒ ሶዳን ወክድ ገይስ ዐዋቴ ምስለ ዘርፍ ለዐለ በዲር ሒለት ተህይበና ዐለት ወለዛቱ እግና ለኢቀርቤና ምን ቅሩብ እግል ለአምር ለህይ ወዴነ እግሉ ማዕነቱ። ዲብ ጄሽ በርዱ ያኒ ዐለ እግላ። ለአኑ ሚ ሒለት ዐለ እግላ፣ ለሸዕር ናይ ያ ትግርኛ ይዘከራኒ ምስለ ናይ ትግሬ። ፈብዞሕ ቱ ልትሃጌ ጀንዴ እንዴ ልሽዕራ፣ ፈነፍሰ ለከሊማት ልእንሰር ለህለ ዲብለ ሀላ። ወሕፍዝ እንደ ገብአ እግለ ለሸቄት ሸቅላንየት ሰበት ዐለት። ያኒ ኩሉ ለታሪክ ዐዋቴ ምን ድምና ለተሰውረት ለገብእ ነታይጅ ወፈራሰት ተሕሌት ዐላ። ሰበት እላ ኩሉ ያኒ እግል ኩሉ ፋርስ ወእግል ኩሉ ዲበ ጄሽ ለህላ ወተ ጀብሀት ለህላ ወተ ለይ ለህላ እግል ኩሉ ሰበት ሸምል ያኒ ረምዝ ዐዋቴ ረምዝ ናይና ናያ ሰውረት ሰበት ገብአ ወኩሉ ሙቃትል ከማን ሰበት ተድሐየት ቀድም ህላ እግል ኩሉ ተ ለሸምል ለዐለት ለሕሌት ማዕነቱ። ፈን፣ ጠብዓን ፈን ናይ ኤሪትሪያ 60 ሰነት ሌጣ ኢንቀይሞኒ፣ ለአኑ እግል ወጠንየት ወእግል ታሪክ ናይ እሊ ሸዐብ ወእስትዕማር ለወድዮ ለዐላ ወይ ምን ኸምሲናት ለሕላይ ዐላ። ብዘብጢ ምን ስቲናት አስክ ሰብዒናት በርዶ ዐላ። ምን ሰብዒናት ወኬን ላኪን ዝያዳ ለሕላይ እንደ ተርድ መጸ። ወብዛት ምን 75 ወእንሰር የኒ ዝያዳ፣ ያኒ ሀደፉ እሙር ወእግል ሰውረት ፊ ነሃያ እግል አትሓጭረ እግልኪ ሕላይ ዲብ ሰውረት ኤሪትርያ ምን ለዐል ደባበት ወመድፍዕ ወከላሺን ወአየ ሓጀት ዐላ። ለአኑ ለከሊመት ተአሰምዕ ወንሕና ያኒ ጄሽነ ልግባእ ወሸዐብና ዲብ ተንዚሙ ወዲብ አፋዝዖቱ ሕላይ ዐቢ ተረት ዐለ እግሉ። ሰበት እለ ምን ብል ንሕና ሕላይና ዲብ ኤሪትርያ ወእግል እለ ሰውረት ወእግል እሊ ሸዐብ ወእግል ጅንስየቱ ወእግል ስሜቱ ወእግል መትወቃል ስሜታ ሸሂድ ወለሙቃትል ያኒ ብዙሕ ሸረሐ። ፈእንደ ጨመምኮ አና ሕላይ ደርብ መሰል ሕላይ ብስው ገበዩ እት ካሊእ በርናምጅ ንትሃጌ እቱ እንቀድር። ሕላይ ዲብ ወጠን ወወጠንየት ለዐለ እግሉ ዶር ክማ ለቤልኩዋ ደባበትና ቱ፣ መድፍዕነ ህቱ ዐላ፣ ደባበትና፣ አየ ሓጀትና ህቱ ዐላ። ፈርሳለት الأغنية ما كانت سهلة يعني። والأغنية في إريتريا ለሕላይ ዲብ ኤሪትርያ ያኒ ዶሩ ዐቢ ቱ ወዲብ አትፋዝዖት ልግባእ ወዲብ ነዘሞት ልግባእ ወዲብ ጄሽ እግል ተትፋዝዖ ወእግል ተትአምሮ ወአትአመሮት ኤሪትርያ ዛቱ ሚ ተ ምን አመጸት ወሚቱ ሀደፍና ወምን ሐዜ ህሌና ወሕርየት ሚ ተ እሊ ኩሉ እብ ሕላይ ወእብ ተማሲል ለሸረሓቱ። ባሸራ ወከርቤን ወብዑዳም ፋርሶታት፣ ኣብ ዓሸራ ወከርቤን ወብዑዳም ፋርሶታት ለትአሰሰት ሰውረትና ሳለፈቶ ደባባት። አምዕል ቲሪም ወተሕጀር ግንሐርራ ለኸድራ፣ አምዕል ቲሪም። አና ምግሊ በልሐዘ እትለ 60 ሰነት እላ፣ እት ፈን እግል ትሃጌ ሸባብ እግል እሊ ታሪክ ናይ እለ ሰውረት ወታሪክ ናይ ንዳል ወታሪክ ፈራሰት ናይ እሊ ሸዐብ ወናይ እሊ ሙቃትል፣ ክመ ለትሐዘ ልሰዕ ሻርሓሙ ሰበት ህሌና፣ ለአጀኒትና ለአደ ዲባ ገበይነ ለህለው፣ ዲባ ፈን ሸቁ ለህለው፣ ዲብ እሊ ሕፍዝ እንደ ወደው፣ ዝያዳ እግል አትአምሮት ናይ የንዳልና ወኮሆ ዐለት ሰውረትና ወሚቱ ሙቃትል ወሚቱ ዐድ ወሚቱ ወጠንየት ለለርኤ እግል ልሽቀው እትወሰዮም። وكل عام وأنتم بخير، وكل عام وأنتم بخير للشعب الإريتري ولقوات الدفاع الإريترية. وشكرا. ሓምድ እድሪስ ዐዋቴ አስሕናተ ለሞራ፣ ሓምድ እድሪስ ዐዋቴ አስሕናተ ለሞራ፣ ሸባብ ጋባት በልዓቶ ይፈግረነ ለሐሮራ። ምድር ልጽባሕ ወልምሴ፣ ምድር ልጽባሕ ወልምሴ፣ ምድር ልጽባሕ ወልምሴ፣ ምድር ልጽባሕ ወልምሴ፣ አስክ ኸድራ ትትሐረር ምን ግድላነ ይንትገሴ። ለደማ ክሳራ ወይናይባ ግልወረታ ኸድረ ለደማ ክሳራ እጀላባ ለትማይና ብሬ ለኩም ዘራ። ፋርስ ለወድ ፋርሶታ ታሪኽ ሰነ ሓድግቱ ሓምድ ለወድ ዓዋተ ታሪኽ ሰነ ሓድግቱ ሓጥር ለቕነጽ ኣሰሩ ወልሰረ ለማይቱ። ኣባ ዓሸራ ወከርቤን ወብሑዳም ፋርሶታት፣ ኣብ ዓሸራ ወከርቤን ወብሑዳም ፋርሶታት ለትአሰሰት ሰውረትና ሳለበቶ ደባባት። ኣምዕል ቲሪም ወተሕጀር ግንሐርራ ለኸድራ ኣምዕል ቲሪም።